ຮອດແລ້ວ ມາຮອດສວນແລ້ວບັດນີ້ ກຳລັງມົນກະລົງແລ້ວບັດນີ້ ມົນລົງໄຂປະຕູກ່ອນ ອັດປະຕູກ່ອນ ກໍເລີຍຖ່າຍເອົາແຕ່ລູກຊາຍຂັບ. ສະພາບ ເບິ່ງສະພາບແກ່ເອົາເບ້ຍຢາງໄປປູກ ກໍຈະປະມານນີ້ແຫຼະ. ຜ່ານຕົ້ນຢາງໃຫຍ່ນີ້ລົງໄປເນາະ ເພາະວ່າຊິໄປປູກຢູ່ລຸ່ມພຸ້ນເດ້ ຕົ້ນຢາງນ້ອຍ. ຕອນນີ້ກໍປູກແລ້ວບັດນີ້ ມາປູກຢາງ ລູກຊາຍລາຂຸດຢາງ ຂຸດປູກຢາງເດີນີ້ເດີ. ຮອດ ແມ່ນັ່ງຢູ່ຮົ່ມໃຫ້ລູກຂຸດ ໃຫ້ລູກປູກ. ອັນນັ້ນຕັດຫຍ້າມື້ວານນີ້ ຫຍ້າແຫ້ວແຫຼະ ບໍ່ແມ່ນຕັດມື້ກ່ອນເນາະ ຕັດມື້ວານຈັ່ງໃດ. ຢ່າໃສ່ຫຼາຍເດີລູກເດີ ພໍ ພໍ ເອົາດິນລົງຖົມ ເອົາດິນຖົມແລ້ວກະເອົາໂຄລິດານກັນປວກຫັ້ນໂຮຍບາດນີ້. ກັນປວກໂຮຍແລ້ວເອົາດິນລົງອີກ ຖົມອີກຊັ້ນໜຶ່ງ. ເອົາຕົ້ນຢາງມາກຣີດ. ຂະໜາດແດດບໍ່ແຮງເດ້ນີ້ ມັນເປັນຮ້ອນອົບເອົາຈັ່ງໃດບຸ. ຄ່ອຍໆ ຢ່າໃຫ້ເບົາມັນແຕກ. ລົມມາແລ້ວ ເຢັນແລ້ວບາດນີ້. ມັນເລິກເກີນໄປລູກ ເອົາດິນລົງອີກ ເອົາດິນຮອງກົ້ນກ່ອນ. ເອົາລົງອ້າວຫຼາຍ. ສ່ຳນັ້ນລະ. ຂຸດຂຸມເລິກແລ້ວເອົາດິນຮອງຫຼາຍໆ. ບໍ່ຕ້ອງບີຂະໜາດນັ້ນໂລຍ ຄວັດໆລົງໄປ ຄວັດໆລົງໄປ. ຈັ່ງຄ່ອຍຢຽບ ເອົາກັນປວກໂຮຍອີກ ກັນປວກໂຮຍ ໂຮຍທົ່ວໆ ແລ້ວກໍເອົາດິນຖົມອີກ. ເອົາດິນຖົມແລ້ວລູກກໍຢຽບໃຫ້ແໜ້ນໆ ວ່ານັ້ນ. ເອົາຢຽບແໜ້ນໆ ແລ້ວກໍເອົາກັນປວກໂຮຍອີກ ທາງເທິງນີ້ ໜ້າມັນອີກ. ອເຄ ໄປຕໍ່ບາດນີ້. ປະຖັງໄວ້ຫັ້ນ ແມ່ຊິຈັບເອົາເອງ ລູກກໍແບກເອົາລັງອັນເບ້ຍຢາງຫັ້ນ. ໂອ້ຍ ແມ່ປູກເບິດແລ້ວທາງນັ້ນນະ ໄປທາງພຸ້ນ ລ່ອງພຸ້ນ. ແມ່ໄປປູກແລ້ວ ໄປ. ໂອ້ຍ ດຽວໆ ໂອ້ຍ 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 ຝາກແຕ່ເບິ່ງບ່ອນອື່ນເນາະ. ໄປປູກນີ້ ຄັນຄູສະນີ້ ນັ້ນ ສະໂຕນັ້ນ ສະນີ້ແມ່ປູກແລ້ວ ຄັນນີ້ນະ. ເອີ ຄັນຄູສະນີ້ ເຫັນບໍ່? ເຫັນບ່ອນເກົ່າບໍ່? ຮ້ອນໆ ໝຸ່ນເຂົ້າຮົ່ມກ່ອນ ໃຫ້ລູກເຮັດ. ແດດແຍດອອກມາແລ້ວ ຮ້ອນໆ ບັດນີ້. ອັນນີ້ມັນສະປາ ແຕ່ບໍ່ມີປາ ມີແຕ່ສະ ບໍ່ມີປາ. ສຽງນ້ຳໄຫຼ. ຝົນຕົກແລ້ວນ້ຳຫຼາຍແຫຼະ ຕອນໜ້າແລ້ງອັນນັ້ນ ນ້ຳໃສໆ ເດ້ນີ້. ມື້ນີ້ພາມາປູກຢາງ ມາຊົມບັນຍາກາດທົ່ງອັນສວນຢາງ. ອັນໂຕຢູ່ທາງເທິງອັນ ໄດ້ 4 ປີ ຫຼື 5 ປີນີ້ແຫຼະ ຈຳບໍ່ໄດ້ແລ້ວ ຈຳບໍ່ໄດ້ແລ້ວ. ອັນລຸ່ມນີ້ແຫຼະ ມັນປູກປີກາຍນີ້ ປູກແລ້ວນ້ຳມາຖ້ວມ ນ້ຳມາຖ້ວມກໍເລີຍຕ້ອງເອົາມາສ້ອມແຊມ ບ້ານມົນເອີ້ນວ່າເອົາມາຊາມ. ອັນຕົ້ນນີ້ແຫຼະແມ່ນ ຫຼັງຈາກທີ່ນ້ຳຖ້ວມ ນ້ຳຖ້ວມແລ້ວກະ ຍອດເພິ່ນກະຕາຍ ແຕ່ວ່າເພິ່ນປົ່ງແໜງໃໝ່ ເພິ່ນປົ່ງແໜງໃໝ່ອອກມານີ້ ງາມເດ້ນີ້. ເພາະວ່າຕອນຫວ່າງແລ້ງໆ ຝົນບໍ່ຕົກຫັ້ນ ມົນກໍມາຫົດນ້ຳຫັ້ນນະ ທີ່ມົນທ່ຽວມາຫົດນ້ຳຫັ້ນນະ ຫຼໍ່ລ້ຽງຊີວິດເພິ່ນໄວ້. ບັດນີ້ຝົນມາເລັ່ງໆແລ້ວ ເພິ່ນທັງຍອດອອກບັກງາມໆ ບັດນີ້. ຕອນໜ້າແລ້ງຫັ້ນ ມັນກໍບໍ່ທັນທັງຍອດທັງຫຍັງດອກ ກໍມີແຕ່ຫຼໍ່ລ້ຽງຊີວິດໄວ້ ບໍ່ໃຫ້ອັນຕາຍຫັ້ນຊື່ໆ. ບັດເພິ່ນໄດ້ອັນກິນນ້ຳຝົນແລ້ວ ງາມຄັກບັດນີ້. ຄລິບນີ້ກໍໄວ້ສ່ຳນີ້ກ່ອນເດີ. ຂອບຄຸນສຳລັບທ່ານຜູ້ຊົມເດີ ຂອບຄຸນຜູ້ໃຫຍ່ໃຈດີທີ່ມາຊົມຄລິບໃຫ້ຈົນຈົບ. ຂອບຄຸນ ຂອບຄຸນທຸກເມັນ ທຸກໄລ ທຸກກຳລັງໃຈ.